ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሓይሳም መተንስየትና፣ ዮም 17 አብሪል ሰነት 2020 ጅምዐት ቱ። ከናይ ዮም ክርን ሰእዮብ እግል ነአንብት አኽባር እግል እቅራ እግልኩም። እግል ዳፍዖት እንትሻር ኮሮና ቫይረስ እት ኤረትርያ ጅህድ ገብእ ሀላ እተ ልትበህል እቱ ለሀለ ወቅት፣ ምን ዮም 30 ማርስ ሰነት 2020 እግል መደት ክልኤ ሳምን እሰሩ ደዋይሕ መዲነት አስመረ፣ ከደማት ማይ እብ መዋሲል ልግበእ ውቦጣት እትኩሩም ክምሰል ሀላ፣ ዔማታት ሬድዮ ኤሪና ሐበረው። እብ ፍንቲት እት አክርያ፣ ሞዲቶ፣ ዕዳጋ ዐርቢ፣ አበሻውል፣ አርበዕተ አስመረ፣ ገጀረት ወገዳይፍ ማይ ምን ኢመጽኦም ክልኤ ሳምን ዋድያም ክምሰል ህለው ለዔማታት ሐበረው። ውዛረት ዓፍየት፣ ኮሮና ቫይረስ እግል ዳፍዖት ለአወለይት ከጥወት ሕጽቤ እደይ ክምቱ ተውዕየት እተ ተህይብ እቱ ለህሌት ወቅት፣ እት ለበዝሐ ክፋል አስመረ እግል ሕጽቤ እደይ ኢኮን፣ ሸዐብ ሕልቅሙ ለለአጠልል እቡ ማይ ሓግል ክምሰል ሀላ ለትረከበት ሐብሬ ተአፍህም። ልክነ እት እንቱ፣ ሸዐብ እት ዐመላይ መንበረቱ ለለአትሐዝዩ ምን ሱግ ለገብአት ሓጀት እግል ልዛቤ ዶል ለሐዜ፣ ምን ክል ዓይለት እግል ኦሮት ነፈር ሌጠ ክም ልሰማሕ፣ ወእሊ ሱግ እንደ ጌሰ ላለአትቃደ ነፈር፣ ምን እዳረት ላዝም ተስረሕ እግል ለአፍግር እንደ ትበህላ፣ እግል ሸዐብ ዝያድ ምስል ለህሌት እቱ ክብድት መንበረት መሻክል ሰብቦ እቱ ክምሰል ህለው ተአመረ። ሸዐብ ኤረትርያ ዲብ ቀበት ዐዱ እስክ ማይ ሲቶ ሓግል ዲብ እንቱ፣ ስፋራት ወመኢደት ህግደፍ፣ እት ኤረትርያ ለሀላ ሸዐብ ምን ሕማም ኮሮና እግል ነአድሕን እበ ልብል ምስምሳ፣ እግለ ዲብ ካርጅ ለነብሮ ምዋጥኒን ማል እግል ልድፍዖ ቀሱቦም ክምሰል ህለው ልትአመር። ሓይሳም መተንስየትና፣ እግል ዮም ዱሉይ ለዐለ አኽባር ዲብ እላ ታምም ሀላ። ክርን ሰእዮብ። መርሐበ ብኩም ሓይሳም መተንስየት ክርን ሰእዮብ። እተ ሐልፈት ሰንበት ንኢሽ 11 አብሪል፣ እት ሕቁቅ እንሳን እጅትማዒ ወስያሲ ትከድም ለዐለት ኤረትርየት ሙና ምስጠፋ፣ እብሊ ዐለምና ለአፈነ ለሀላ ኮሮና ቫይረስ እት ብርጣንየ ትወፌት። ከክርን ሰእዮብ፣ ሰኔት ለወዴ እብ ሰኔት ልትዘከር እት ሐንቴ ለትብል አርእስ ለአዳሌቱ ፍንቱይ መውዱዕ እግል ዝክረት ሙና ሙስጠፋ ክስስት ህሌት መታብዐትኩም እንስኤ። እት ዮም 11 አብሪል፣ ኸበር ወፋት ሙና ሙስጠፋ እምሺማ ዶል ሰምዐ፣ ብዝሓም ኤረትርዪን እብ ሐቴ ክርን በከወ። ኩሎም ዲብ ሰፍሓቶም እብ እምሺማ ለከትበው፣ ወላ ዲብ ሰፍሓት እንዴ አተው ልትረሐሞ ለዐለው ዶል ታቤዕ፣ ሙና ሙስጠፋ እት ቀበት ኤረትርዪን እክል ኢፋል ሰኒ ክም ዐለ እላ፣ ምና ምን ቅሩብ ለልአሙራ ወለ ልትከተብ ለዐለ እግል ተአምር ቀሊል ቱ። እስእንከ ወመለሀይከ ክም ፈንተውከ ትፈቅዶም ክመ ልትበሀል፣ ዲብ ምጅተመዕና፣ ክል ዶል ሰኒ እለ እድንያ ክም ሐድገ እግልናቱ አካነቱ ለነአምር ወለእንፈቅድ። እግል መርሑመት ሙና ሙስጠፋ፣ እብ ለትፈናተ አግቡይ ለልአሙራ ወልትዋሰሎ ምስለ ለዐለው ሐው መቃበለት እግል ተህሌ እግልናቱ። አዜ፣ ዶክቶር አለሚን አሕመድ ዎሮት ምና ሰኒ ልትዋሰሎ ምስለ ለዐለው ወወቀያ ለልአምሮ ቱ። ዶክቶር አለሚን ሰልፍ፣ እግል መተንስየት ክርን ሰእዮብ ምስል ሙና እግል ለትአምሮም ቱ። አሰላሙ ዐለይኩም ወረሕመቱላሂ ወበረካት። ሰልፍ እግል ራድዮ ሰእዮብ እቡ ወዲቡ ለገብእ ለህለ ጅሁድ ወወቀይ እብኩም መዳልየት ራድዮ ሰእዮብ እንዴ ኢሐመድኮ እግል ሕለፍ ኢፈቴ ወእብ ፍንቱይ እግልከ እስታዝና እስታዝ ዑመር አቢብ፣ ፍንቲት ሐምደ ትጠሐከ። እብ ራድዮ ሰእዮብ ክሪንቼ እግል አስሜዕ ኖሰ እግልዬ ሐበን ወሕሽመት ተ። ምኑ ነአትሌኮ እተ ሱኣልከ እግል እትዐዴ፣ ዝክረት ሕትነ ሙነ ሙስጠፋ እግል ኖሰ ዝክረት ልብ ለተደሜዕ ወለተሐዝን ተ። እግልሚ ሙነ ሕትነ ሕት ኩለ ኤረትርዪን ተ ለዐለት እምበል አትፋናታይ። ወእብለ መናሰበት እለ፣ እግል ኩሎም ሐውሃ ወሐዋተ ምን ኤረትርዪን ምን ገብኦ ውላድ ጋነ ዲብ ኩሉ እንክር እድንያ ለህለው፣ ረቢ ሰብር ወስዋል ሀበኩም እብሎ እግል እበሎም እፈቴ። ሙነ ሙስጠፋ፣ ሙነ ሙስጠፋ ዮም 6 ወሬሕ 6 ሰነት 1976 ዲብ መዲነት ከሰላ ወለደት። ምን አቡሃ ሙናድል ላቱ ወሸሂድ ሙስጠፋ ዐብዱ ሼክ መሕሙድ ወእማ ሙናድለት ፍዳእየት ወጀሱረት ላታ ሩማነ ሳልሕ ዐሊ፣ ረቢ ዕሙር ጠዊል ለሀባ ወረቢ ሰብር ወስልዋን ዲብ ርባ ልትከሬ እንሻአላህ። ወሐቆ ጀብሀት ዲብ ሱዳን አቴት፣ ሙነ ምስል ኡስረታ አስክ ስዑድያ አንተቀለው ወዲብ መዲነት ደማም ሐያተ አስተብዴት በህለት ቱ። ወሐቆሁ ምስል ዐደ አዴመ አስክ ከነዳ ሳፈረት ወዲቡ መርሐለት ሳነውየት ክም ከለሰት አዴመ ምን ሐዲስ አስክ ብሪጣንያ ጃምዐተ እግል ትድረስ ሳፈረት። ወዲቡ ሑ መሐመድ ነዲም ለልትበሀል ምን ፓኪስታናይ ላቱ ተሀዴት ወእባሃ ዲብ በዐድ እስተቀረት። ወምን ብእሳ መሐመድ ነዲም ሐምስ አጀኒት ወልደት፣ ወህቶም ብክረ ላቱ ሸይማእ ወሐምዘ ወአስማእ ወኒዳእ ወወላእ ወዲብ ገብኦ፣ እትላ ዮም እላ ምስል አብዎሆም ዲብ ብሪጣንያ እስትቁራም ህለው በህለት ቱ። አነ ሙነ ሕትነ፣ ስብሓንላህ፣ ያኒ እብ ስድፈት ቱ ለተአመርኮ ምስለ፣ ያኒ ምን ስኒን፣ ሰልፍ እትለ ወሳኤል ተዋሱል እጅትማዕየት እንንዝህር ወበቀዳያነ፣ ቀዳያ ናይ ኤሪትርይን እቡ ንትሃጌ፣ ዲብ መስር ቱ ለዐልኮ። ወዲብ መስር ጠብዓን ክመ እግለ ኢቀዌከ ለወድዕ መረ ኩይት ለዐለ። እብ አስማይከ እነ ፈገርከ እግል ትትሃጌ መረ ክቡድ ቱ ለዐለ ዲቡ። ወጠብዓን ጅሃት አልአምንየ ወክል እብ ሲያሰት ለትሃጌ፣ እብ ሲያሰት መስር ምን ገብእ፣ እብ ሲያሰት ብዕድ ሰምሐ ዐለውን ያኒ። ፈመረ ሙራቀበት ዐለት ዲቡ ለኢንተርኔት። ፈእበ እለ ነአመርነ ጠብዓን እብ አስማይና ነአቴ ዐልናኒ ወክደ ሰልፍ ትሊ ጠብዓን። ከእብ እስም ሙስተዓር ነ ወዴኮ እቡ እሻርክ ዐልኮ ዲብለ ቀዳያነ፣ አልቀዳያ አልኤሪትርየ ዲቡ ንትሃጌ ዐልነ። ከእቡ ስብሓንላህ እቡ ዲቡ እቦ አዴፈተኒ አው መህኒ አነ አዴፍኳ ይእዘከርኒ ሰራሐ። ወአኹሁ ዲብ ካስ ነመአት፣ ያኒ ተአመረት ምስልዬ፣ እንተ ምን እንተ ወክደ ቤለተኒ፣ ወእቡ ሀነ ተአመርነ። ወባየ ጠብዓን ሸክስየቼ ተአምር ባካ ህታማ ዲብ እለ ነአመረት ብዙሕ ማ ይአተንከበት ዲባኒ። ወእቡ እሎም ወዲ ዐልነ፣ ምኑ ደ መስለከ ለሙጅተመዕነ ምን ለአትሐዝዩ ህለ፣ ወእንተ ዲብ ህሌከ፣ ዲብ መስር ህሌኮ ክድ አኮ ቤልኩሃ። ጠብዓን ዲብ መስር ለህለው ላጅኢን ወአውላድ ኤሪትርይን አክል ኢቶም፣ አክል ኢህሌኩም ወሚቱ መሻክልኩም ወመ ለትሐዜኩም ወክእነ ቤለተኒ፣ ስብሓን አላህ፣ እቡ ተ ለትአመርና ነው ህተ። ወእቡ ሸረሕ እግል ይዐለት፣ ያኒ፣ ህተ ክም ኤሪትርያ ብዙሕ፣ ያኒ፣ ኤሪትርይን ብዙሕ ካብ ኢተአምር ምኑ፣ ምነ ህግያሃ እምር ዐልኮ፣ ያኒ። ወህተ ክም መረ፣ ያኒ፣ ረግበት ዐለት እግለ፣ እግል ኤሪትርይን፣ ምስል ኤሪትርይን፣ ምስል ሐወ ኤሪትርይን እግል ትትአመር፣ ወምስሎም እግል እሊ ወጠን እሊ ወእግል እሊ ሸዕበ እግል ትክደም መረ ንየት ዐለት እግለ። ምነ ህግያሃ ወምነ፣ ያኒ፣ ተዋሱል ምስል አዳም፣ ወለ አዳም ለኢተአምሩ ለዐለ አዳም፣ በስ እብ ስሜት ኤሪትርያይ ገብአ፣ እቡ ለትዋሱለ ለዐለት እቡ፣ ያኒ፣ እቡ ለትሐሰሰከ፣ ያኒ፣ ክም መረ ረግበት ህሌት እግለ፣ እግል ዐዳ፣ ፍት ለዐዳ፣ ወእግል ዐደ ትክደም፣ ወእግል ዐዳ፣ ወእግል ሸዕባ፣ ወለሸዑትራም ህለው ዲብ ዐለዮ እግሎም፣ ምስሎም እግል ትትአመር ወምስሎም እግል ነትሃጀከትክ፣ ያኒ፣ ምን ለትሐዜነ ህለ እግል ትበል፣ ምነ ህግያሃ ወምነ ወቀያ ወምነ መትዋሳለ ምስለ አዳም ቱ ለትአመረከ እሊ፣ ያኒ፣ ለጅሁድ ናያ ወመሄኒ ለእግሉ ትወዴ ዐለት ወቀይ ረኤነ ምን ገብእ፣ ያኒ። አነ ሙነ ሕቼ ወላሂ ያ ኡስታዝ ዑመር፣ ያኒ እብ ክልኤ ደዐት አው መሄኒ፣ ክናተ እነ ቤልኮ እግል እሽረሓ ዛቱ፣ ያኒ መረ፣ ያኒ እብ ተቅሲር ቱ ለሐስስ፣ ያኒ። ለአኑ ምነ እግል፣ ያኒ አዳም ኩሉ ቱ ለአምር ዐለ። ኩሉ ኤሪትርይን፣ ስብሓን አላህ፣ ያኒ ሐተ ኤሪትርይን ነሕደከ ሙሪታንይን ኢትበል፣ ያኒ ኸዋጃት ኢትበል፣ ዐረብ ኢትበል፣ ምን ኩሉ፣ ኩሉ፣ ምን ኩሉ አጅናስ፣ እግለ ምነ ለአምር ዐለ፣ ስብሓን አላህ፣ እብ ወቀይ ወእብ ፍት አዳም ወእብ አዕማል ኸይርያት እብ ለአምር ዐለ። አዛ ስብሓን አላህ ወህተ፣ ምነ አዳም ያኒ እቡ ለትከድመ ዐለት ኩሉ እብ ስትር ቱ ለዐለ። ኩሉ፣ ያኒ፣ እስክ ለእሰር ለእግሎም ለሳዕድ ዐለት ዲብ ሱዳን ምን ገብእ ወዲብ ካልእ አካናት እሊ ኩሉ ሐቆ ህተ ሞተት፣ ያኒ፣ ሐቆ እስተሽሀደት ለአመሪ ለአዳም ኢኮን አምሪ ዐላኒ፣ ስብሓን አላህ። ወእስክ ህታሙ ምስልየ ነትሃጀክ ወምስልየ ነትዳግም ምስል ለለ አዕማል ኸይርየ ክነ እግል ንግባህ ለግነ ወክነ እግል ንውዴቱ ወክነ ንትብለኒ፣ ኩሉ እብ ስትር ቱ ለትወዴ ዐለት። እቡ ለአነ ሐስሰ ዐልኮ። ዳኢመን ሙ ትብለኒ፣ ክነ ህለ ግነ፣ ጅሁድ ህለ ግነ፣ ዲብ መነዘመት ካፍል ክነ ህለ ግነ፣ ወዲብ ክነ ህለ ግነ፣ ዐሌከ አላህ ለአሚን፣ በስ እሊ ቤንዬ ወቤንካቱ ትብለነ ዐለት፣ ያኒ፣ ዳኢመን። ፈዳኢመን ለዐመል ለእግሉ ትወዴ ዐለት፣ እብ ስትር ወእብ ኸፋእ ቱ ለትወዴ ዐለት። እሊ ምን ለአርኤከ፣ እሊ ንየተ ለሳድቀት ወምስለ ምስል ረቢ ሌጠ ለልትአስር ዐመል ቱ እግሉ ትወዴ ዐለት። እኒ እኮ አስለን፣ ሙነ ሕቼ አስለን ሐየት ነወዴት ክእነ ወዴነ እግል ትበል ዲብ ሰፍሐተ ነሃኢ እላ ዲብ፣ ያኒ ዲብ ሰፍሐተ ነሃኢ ኢትረክቡኒ በህለት። ፈረቢ ርሐማ ሙነ፣ ያኒ ሕነ ዮም እብ ክለ ዘዐት ክደ እብ ሙክተሰር ነቤነ ክደ እግል ንዳግም፣ ሐያተ እግል ንዳግም መረ ክቡድ ርእዮና። ተማም ዶክቶር፣ ነሻጥ ኢንሳኒ ናይ ሙነ፣ አላህ የርሐመ ወየግፍር ለሃ። እብ ስቱር ትወድዩ ክም ዐለት፣ እዜ ጠብዓን ሐቆ ወፋታ ልዝህር ሀላ። ወእሊ ህዬ ጠብዓን ብዝሓም ልሽህዶ ለህለው፣ ወኢንሻአላህ ዲብ ሜዛን ሐሰናተ ልግባእ እግላ። ወምስሉ ሄኒ፣ እተ መጃል ስያሲመ ህተ ዶር ዐለ እላ፣ ዲመ ሚ ትብል ልብሎ፣ ያኒ፣ ምን ቅሩብ ለልአሙረ፣ ያኒ፣ እግልሚ ቱ ውሕደት ይንወዴ። ያኒ፣ እሊ መትፈራታክ ናይለ ኤሪትሪይን፣ ያኒ፣ ብዙሕ፣ ያኒ፣ ተአብዩ ክም ዐለት፣ ወያኒ ለመስአለት ናይ ውሕደት ብዙሕ ትትሃጌ እበ ክም ዐለት፣ ያኒ እላመ ብዝሓም፣ ያኒ ዘኩረ ህለው፣ ወአነ ሸክስየን ለረከብኮሆም፣ ምን ሐቆለ ወፋተ ለረከብኮሆም፣ ያኒ እሊ ዲብ ክኒ ትብል ክም ዐለት ልብሎ፣ ከዲበ መጃል ስያሲ ሄኒ፣ ያኒ ሚ እግል ትወስከነ ትቀድር፣ መሰለን፣ ወህተ ሐታ እዜ ዲብ ሰፍሓታት ከትቡ ለዐለት ሕልመ እስክ ኤረትርያ እግል ተአቅብል ትትሐለሙ ለዐለት፣ እዜ ብዝሓም ምነ ሰፍሓታት እንዴ ነስአው ከነሹር ህለው። ፈዲብ እሊ መጃል እሊ ሄኒ ሚ ወቴልካነ፣ ለመጃል ኢንሳኒ ጠብዓን አክተር መራት እብ ስቱር ወድዩ ሰበት ዐለት፣ ያኒ እሊ ፍንጌሀ ወፍንጌላ እግሎም ገብእ ለዐለት ወፍንጌ ረቢሃ ቱ። ፈእንሳንየት ክም ዐለት ወመሳኪን ሳዕድ ክም ዐለት ወእሊ፣ ያኒ ብዝሓም ልሽህዶ ለህለው። ፈዲብ እለ ሙ ትብለነ የምክን ዶክቶር፣ እተ መጃል ስያሲ ዲቡ። ኡስታዝ ዑመር፣ ጠብዓን አነ ክመ እግለ ቤልኩከ፣ እምረቼ ምስላ እብ ሱድፈት ለዐለት እብ ከማን ሄኒ ብዛት ያኒ ዲብ እሊ መውዱዕ ዲብ ልትሃገሌከ ዲቡ ለዐለ። አስለን እቡ ለትአመርና ዲበ ገበይ ወዲበ ሳሐት ዲብ መዋዲዕ ናይ ሲያሰት ዲበ ለትአመርና ወክሉ ክመ ኩሉ ኤሪትሪን ክመ ገሌ ቀዌከ ዮም ሌለ ንኡሹ ልግባእ ዐቢሁ ልግባእ ያኒ አንሱ ልግባእ ጠባዕቱ ኩሉ ዲብ ሲያሰት ልትሃገል ለግልሚ ለሐያትና ኩላ ሐያት ሲያሰት ልገበት። አዘከ ለአዳም ለያኒ ስብሓንላህ አና ዴባም ለአስተግርብ ለህሌኮ ለሐውና ወለ መልህያምና ያኒ ሲያሰት ዲብሉ ልትሃገው ሊዐለው ሲያሰት ለኢፈቲ ዐለው። እላ ምዕለ ኩሎም ዲብ ሲያሰት ነትሓበረው ኩለ መዋዲዕ ሲያሲያት ዲብ ልትሃገው ህለው። እግልሚ ለትወጀዐነ ለህሌት ወዐድነ ለአትሐደገተነ ወልዕሉ ዲብ እሊ ክል ዐለዩ ኩልና ሸዕተርነ ዲቡ ለህሌነ ዲቡ መአሲነ ልግባእ ወለትፈናተ መሳዕብ ልግሉ ንዋጅህ ህሌነ ኩሉ ብሰበብ ሲያሰት ሰበት ገብአት ያኒ። ፈለ ጠብዓን ገስበን ዐኑ ኦሮት አዳም ያኒ ዲብ ሲያሰት ሕስር ሊአለቡ ከማን ግለትሃገ ዲብ ሲያሰት ግለትሃገ ዲብ እለ ሓለት ለበጥሐና እግል በልፈተ ያኒ። ጠብዓን ኡስታዘ ሙነ መርሑመ፣ አልኡስታዘ ሙነ ረሕመቱላህ ዐለይሃ ጠብዓን አኮት አመረት ምስልዬ ዲባ ክም አግለ ቤልኮካ ዲባ አና እብ እስም ሙስተዓር ቱ እቡ ለእሻርክ ዐልኮ አያመ ሰልፍዬ ወዲቡ እቡ ለትሰአለኒ ምነ ለዐለት ወእቡ ለትትዋሰል እብ ዐለት ኩሉ መዋዲዕ ናይ ሲያሰት ዲብ ልትሃግ ዐለት ያኒ። እግልሚ ለአኑ ህታ እቡ ምነ ሐስሰ ዐልኮ ምነ ህግያሃ ልትአመረኒ ለዐለ። ህተ ክም ያኒ ማዕሉማተ ምን ኤሪትርያ አው ዲብ ክሱስ ለአውዳዕ ሲያሲየ ዲብ ጅወል ኤሪትርያ ለሐስል ዐለ መረ ደዒፍ ለዐለ እቡ ልትአመረኒ ለዐለ ያኒ። ብዱሕ ማዕሉማት ተአምረ ዐለትኒ ወግል ተአምር ፈቴ ዐለት ያኒ። ብዱሕ ብዱሕ ግል ተአምር ፈቴ ዐለት። ዶር ከብ ገለ ትትሰአለኒ ወከነ መሳጂን እክሊቶም ወዲብ ሚ ሓለት ዲብ ህለው ወኪደ ወኪደ፣ ያኒ ለአውዳዕ ሲያሲየ ሚ ህለ መስለካ፣ ለሲያሲይን ሚ ወዱ ህለው ወኪደ ወኪደ። እግልዬ እንዴ ገብእ እግል ለትፈናተው ነሸጣእ ለልትበህሎ ዲበ ወክድ ለህይ ለነሽጦ ለዐለው ያኒ እብ ኩሎም ስብሓንላህ አና ያኒ እበ ለትአመረተኒ ያኒ አኮሃ ኩሎም ትትዋሰል ምስሎም ዐለት ያኒ ለገብአ ለገብአ ከይን ምን ሰሕፊይን ልግብኦ፣ ምን ኩታብ ልግብኦ፣ ምን ሙናድሊን ለጉዳም ልግብኦ፣ ኩሎም ኦር ኦሮት እቡ ነትዋሰለት ምስሎም፣ ያኒ እስክ ልቃኣት፣ ያኒ ልቃኣት ናይ እግል ኖሰ ለተሐፍዙ፣ ያኒ ወእግል ኖሰ ማዕሉማት እግል አርወሐተ ለሰድየ ለገብእ ኖሰ ልቃኣት ሲያሲየት ትወዲ ምስሎም ዐለት። ፈእሊ ምን ለትአመረከ፣ ሚ ተርጅም እግልከ፣ እለ ኡስታዘ ሙነ ካነት፣ ያኒ እብ ፍቲ ወጠነ ወእብ ክማ እሎም ዮም መሻሂር ዮም ለንርእዮም ህሌነ፣ እስክ ኦሮት ወጠኑ እግል ለአምር ሐደ ምን ገብእ፣ እስክ ጀብሀት ሸዕብየት ገይስ፣ አው መሰለን እስክ ሰፋራት ገይስ፣ ከሚ ህሌት እግል ልበሎም፣ ከማዕሉማት ካጢአት እነ አመረ፣ ከትጃህ ወጠኑ ድድ ሸዕቡ እነ ገብአ፣ ዮም ሌለ ክመ እግለ ትርኤ ህሌካት ዮም ለፈናኒን ምን ገብኦ ወሙመስሊን ክምላ ቲፋኒ ሐዲሽ እነ ቤልካ፣ ብዙሓም ከማን መተልህየት ኩረት እግር፣ ኩሎም ለልአሰፍ ሸዲድ ጠሪቀት ዐክስያታ እግላ ቀድየት ናይ ኤሪትርያ እግላ፣ አው እግል ሸዕቦም እግል ወጠኖም ለአመረው እባ፣ ያኒ እትጃህ ደዓም እግል ህግደፍ ቱ። ላኪን ህተ ብልዐክስ ስብሓንላህ፣ ያኒ አምረት ዐለት። ጠብዓን ለሙጅተማዕ ኖሰ እብ ዔንተ ርኤቱ ወእሊ መሻዕታር ለኩሉ ተፍሲር አትሐዜን፣ ያኒ እግል ኖስከ ያኒ ወላ ምን ሲያሰት ነሪምካ፣ አክል ሕድ ትወድሕ እግልከ ለመዓናተ ሸዐብና ወክም ዲብ አይ ደረጀት በጽሐነ ምን እضطهاد ወምን ከብት ሕርያት ዲብ ኤሪትርያ ለህላ፣ ያኒ። ፈሙና፣ ያኒ አና ለትአመረተኒ ሙና ካነት ሙሻሪካ እግል እበል ፈቴ፣ ሙሻሪካ ብዑምቅ ዲብ እሊ፣ ዲብ ለትፈናተ ሙዛህራት፣ እስክ ለስወረ ረኤና ምን ገብእ፣ ኩሉ ለስወር ናያ ዲብ ሙሻረካት ናይ እሊ ድድ ሕኩመት አው ህግደፍ ለትወድዩ ለዐለት ድድ ሸዐብና ዲቡ ሻርክ ዐለት። ላኪን በርዱ እተ ከምሰልሁመ ከማን ለሙሻረካታ ብዱሕ ትወሰቁ ይዐለትኒ፣ ያኒ ህተ እግልዬ ምስልዬ ወምስል ነፍስየቱ እለ ፍቲ ወጠንየቱ ዲብ ዳክልየ ለህላቱ፣ ዲብ ጅዋየ ለህላቱ እነ ቤለት፣ ዲብ ለአዳም ክምላ ዮም ሌላ ለሸባብነ ወዱ ህለው፣ ያኒ እነ ሰወረት መሰለን ዲብ ሙዛህራት ፍላን ዮም ሻረኮ እነ ቤለት ክእና እግል እላ ናድር፣ ያኒ ሓላት ናድር፣ በስ እግል ተአምር እነ ቤለት ክም አዳም እግል ሻርክ ወእግል አዳም እግል ተአፍተነ ቤለት እግል ሙዛህራት ምን ገብእ ወዲብ ሙሻረካት ሲያሲየ እነ ቤለት ለትወድየ ዐለት ሑት፣ ያኒ ላኪን እበ አነ ሙነ ለአምራ፣ ያኒ ሙሻረካት ሙነ ኩላ ዲብ ስያሰት ወዲብ ፍሮዕ ናይ እሊ ደዓም አልመሻሪዕ አልእንሳንያ ቱ ዲቡ ለዐለት ያኒ። ፈሙና ጠብዓን በርዱ እግላ ተአምር እግላ እግል ወድሕ ከማን ሙና ዲብ ሕዝብ ፍላን እነ ቤልካ አው ሕዝብ ዕላን እነ ቤልካ ዑዱ እነ ገብአት ሻሪክ ይዐለትኒ ካልስ፣ ወእላማ እግል ሀለ እግላ ከማን ፈቴ ይዐለትኒ እግልሚ፣ ለእኑ እሊ እግል ቀይዳቱ ትብል ዐለት። ያኒ አነ ዲብ ሕዝብ ሻረኮ ምን ገብእ አውመ ዲብ መነዘመ ሲያሲያ ሙዐየነ ዲቡ ሻረኮ ምን ገብእ፣ እሊ እግልየ ግለ ሽቁልዬ እግል ቀይድቱ ትብል ዐለት፣ ትርአ ዐለት ያኒ። ከእቡ እብሊ ሰበት እሊ ጠብዓን ዲብ ኩሉ ለትፈናተ አግቡይ ናይ ግለ ቀድየት ኤሪትርየ ለሰድ ዲቡ ሻርክ ዐለት፣ ሲያሲየን ምን ገብእ ወእንሳንየን። ወፈሙና ጠብዓን ማ ነቅደር ነሕሲራ ዐላ ጂሀ ሙዐየነ ያኒ። ካልስ ዲብ ሲያሰት ምን ገብእ ዲብ አልመነዘማት አልእንሳንየት ርኤነ ምን ገብእ ዲብ ኩለ ትፈናታት ዲብ ልሻርክ ዐለት። ዲብና ኤሪትርይን ምን ገብእ ዲብና ሱርየ ሻረከት ዲብ መነዘመት ዐለት ዲብ ሙሪታንያ፣ መሐመድ በን ቤህ ልቡላ መስለኒ ዲቡ ሻረከት። ወእግሎም ለገብእ እግል ላጅኢን ናይ ፍልስጢንይን ለገብእ ደዓም ወድ ዐለት ከማን፣ እሊመ አኮሀተት ወፌት ለዘክረዩ ህለ ዎሮት ዓልም አሸንጊጥ ልቡሉ ዲበ ሰፍሐቱ ለዘክረዩ ህለ። እሊ ኩሉ መ ለርኤካ፣ ሙና ጠብዓን ማ ሐሰረት ነፍሰሃ ዐላ ሙጅተማዕ ሙዐየን፣ ያኒ ነፍሰ ዲብ ሙጅተማዕ ኦሮት ሙጅተማዕ እሊ ሙጅተማዕየት እነ ቤለት ከማን ዲብ አርወሐት ሐስረትኒ፣ ዲብ ሲያሰት ምን ገብእ ዲብ ኩሉ ዲብ ለትፈናተ ዲቡ ሻርክ ዐለት። ከእላ ተ እለ ሐጫር ገበይ እለ መሻረከት ናይ ሙና ሕትነ ዲብ ሲያሰት ለትበሀል እለ እግል እበል እፈቴ ያኒ። ሽክረን ዶክተር አለሚን። ደንጎባ እግል ትበላ ለተሐዜ ምን ተህሌ፣ ፍርሰት እግል ሀበካ፣ ፍዕለን ሙና ክማ ለትዘክር ጸንሐካ፣ ብዝሓም ክምሰሉ ዘክረዋ፣ ወሸቅላ ኩሉ፣ ሐተ ለመጃል ሲያሲ ከማን፣ ያኒ ብዞሕ እሊ ዐለ ዲቡኒ፣ ያኒ መዛሂር ዐለ ዲቡኒ። ፈእሊ ፍዕለን ሐተ ለኤረትርይን ዲበ ተፋዕል ለናዮም ምነ ሰፍሓት ለዓዲ፣ ናይለ አፍራድ ለዓዲ፣ ዲበ ሰፍሓት ናይለ እሙራም ዐባዪ ሰሕፊይን ልግበኦ ወለ ሲያሲይን ዐባዪ እብ ሰበተ ከትበው። ፈጠብዓን ህተ አክተር መራት ሐተ ለመጃል እንሳኒ ልግበእ ወለ ሲያሲ እብ ስር ወድዩ ክም ዐለት ወእግል ኤረትርያ ብዝሓም ካትባም ህለው። ፈደንጎበ ምግድ ትበል ተሐዜ እብለ መርሑመት ሙነ ምስጠፋ፣ ፍርሰት እግል ሀበከ ዶክተር አልአሚን። አይወ ኡስታዝ ዑመር፣ ወላሂ ስብሓነላህ፣ ያኒ እግለ ለእብል ዲብ ቅሰት ናይ ሐያት ሙነ ብዝሕት ተ ወላሂ፣ ያኒ ዮም እብ ክልኤ ክልመት አው እብ ክልኤ ዘዐት እነ ቤልኮ እግል አትመማ ለኢገድር አው እብ ስዑበት ለሐስስ እባት ያኒ። አወል አልሞት ሐቅ ዐለ ጀሚዕ፣ ያኒ ሞት ዲብ ኩለና ለትፈርድት ህሌት። ላኪን ስብሓነላህ፣ ያኒ እለ ሞት ሙነ ዲብዬ ምን ገብእ ወዲብ ለትፈናተው ሐውሃ ምን ኤሪትርይ ምን ገብእ፣ ምን ውላድ ዐድ፣ ምን ውላድ ጋና፣ ኩለና ስብሓነላህ ብእሕሳስ ቀዊ ተ ለሰመዐተነ፣ ያኒ አው ለሐሰስነ እባ፣ ያኒ። ፈሙነ ካነት ቅድወ፣ ቅድወት ለዐለት እግል ኩለ ኤሪትርይን። አነ ዳኢመን ሚ እብል፣ ኤሪትሪ፣ ሕነ ኤሪትርይን አወል ዲብ እዴና ለህሌት እግል ሸዐብና እግል ነግፍ እባ፣ ወእሊ ሸዐብና ለእንሳደ እባ ሕድት ተ። ወቀድ ተኩን፣ ያኒ፣ ናድረት ተ፣ ያኒ፣ እግልሚ፣ ለአኑ ዲብ እሊ መርሐለት እለ ዲበ ለህሌናሃ መርሐለት ናይ ጀብሀት ሸዕብየት፣ ጀብሀት ሸዕብየት አው ህግደፍ እምበል ቅወት ካሊ፣ ያኒ፣ እቡ ይትአምን ተ መነዘመት ተ፣ ያኒ፣ መነዘመ፣ ያኒ፣ እምበል ቅወት ናይ፣ ያኒ፣ እቡ ለትወድዩ ለሲያሳት ናይ ሸፍትነት ቱ፣ ያኒ፣ ከእምበል ቅወት እብ ካሊ ትትቀይር ይመስለኒን አነ፣ እበል አምና። ላኪን ሕነ ለእበ እንወድዩ እግለ ሙጅተማዕነ ለእንወድዩ ብዙሕ ቱ። እብ ቅወት ኔገብእ እግለ ሙጅተማዕነ ዛቱ፣ እግል ደውለትነ ወእግል ኤሪትርያ፣ እግል ወጠንነ ኤሪትርያ ለእንወድዩ ብዙሕ ቱ። ምኑ ሄኒ እለ ሙነ ለትወድዩ ለዐለት ቱ። ሙነ ስብሓነላህ፣ ያኒ አኮ አጀኒተ ዐበው ሽውየ፣ ምነ ጠብዓን ምነ ግለ ግለ እስከረ ፈተ ዐልኮ፣ ምን ባብ ምን አዝኩሩ መሓሲነ መውታኩም ለቤላ ነቢ ሰለላሁ ዐለይሂ ወሰለም፣ እግለ ለዘክረ ጠብዓን ሙነ ጠብዓን አኮ ምን ብሪጣንያ እስክ ሙሪታንያ ለጌሰት ዲቡ፣ እግል አጀኒተ እግል ዐረቢ እግል ተድርስ ወቁርአን እግል ተድርስ ዲብ ሙሪታንያ አንተቀለት። ዲቡ ለረከበተ ሙነዘማት ዐለት፣ ዲብ ሙነዘመ ሙሪታንየ፣ ሙነዘመ በርዱ እግል ጃንብ አልኢንሳኒ ቱ ዲቡ ለሸቄ፣ ሲያሳት ካልእ አቅራድ ይአለባኒ ዲቡ ሸቄት። ያኒ ወሊመ ኩሉ ምን ፍቲሃ እግል አዳም እግል ተሳዕድ ወእግል ላጅኢን ለትሳዕድ ለቤለቱ ቱ። ፈስብሓን አላህ ዲቡ እነ ሸቄ ለሙሪታንይን ዲብ ኩል ሙሪታንየ ምን ገብእ፣ ያኒ ኩሎም ለሙሪታንይን፣ ያኒ ብኩል አጥያፎም ተአመረት ምስሎም። ምን ኩታብ ምን ገብእ፣ ምን ሹዐራእ ምን ገብእ፣ ዑለማእ ምን ገብእ፣ ዑለማእ ዲን ምን ገብእ፣ ዑለማእ አካዲሚይን ምን ገብኦ፣ ኩሎም ተአመረት ባኮም፣ ስብሓንላህ። ፈኩሎም ምስሎም ተአመረት፣ ያኒ ክመ እግሎም ልትአመረነ ዐለ ምኑ እቡ ልትከትብ ዐለት፣ ኤሪትርያ ለአሙረ ዐለውኒ። ኩሎም፣ ያኒ፣ ለተአመረት ባኮም ሸረሕ እግሎም ዐለት። ያኒ፣ አነ ምን ትብለኒ፣ ምና አዕምል ከን እቡ፣ ያኒ፣ ትዋሰል ምስል ዐለ ዲ አያም ዲብ ሙሪታንያ ህሌት፣ ትብለኒ፣ ዮም ፍላን ጋበልኮ ትብለኒ፣ ሼክ ፍላን አልፍላኒ፣ ዮም ዓልም ፍላን አልፍላኒ፣ ዮም አልካትብ ፍላን አልፍላኒ፣ ወብኤሪትርያ ሐኬኮ እግሉ ትብለኒ፣ ኤሪትርያ ሐተ እምር ምና ዐላኒ ትብለኒ ዐለት። ያኒ፣ እሊ ካነት ተዕክስ አልቀዳየ አልኤሪትርየ፣ እግለ ሙጅተማዕ ለካልእ ሙጅተማዕ ምን ረዪም ለህለው ዲብ ሙሪታንያ፣ ያኒ፣ ሙሪታንያ ወኤሪትርያ ዮም ፈርጎም፣ ያኒ፣ አላፍ አልኪሎሜትራት ቱ፣ ያኒ። ሙምኪን ዲብ ሙሪታንያ ሽዑብ ብዝሕት ህሌት ኤሪትርያ በይ ሰምዖ ዛቱ። ወእሊ ለትሐዝዩ ህሌት አስለን ጀብሀት ሸዕብየት ለተዕቲም እዕላም ለወዴቱ እበ ሰበቱ እግላ ሙጅተማዕና ለመዓናቱ ወላ እቡ ምኑ ለዓኑ ለህለው ምን ለሲያሰት አልቀምዕየ ለገብእ ዲባ ሸዕብና ለህላ እግል ኢልትአመር ነቤለት እበ ሰበቱ እሊ ተዕቲም እዕላሚ ክም ኤሪትርያ እግል ኢትትአመር ለወዴታ ያኒ። ፈስብሓን አላህ ምን ድምን አረሳኢልና አሳሚየ ትጃህ ወጠንና እሊ ቱ እነ ቤልኮ ያኒ። ሙና ክም አክል፣ ያኒ ሙካፍሐትነ ገብአት ወሙናድለትነ ገብአት እበ ትጃሃ አካን አካን ዲበ ጌሰታ ከይን ኤሪትርያ ክእነ ትገብእ ህሌት ወሕነ ሸዕብነ ክእነ ገብእ ህለ ወዲብ ኤሪትርያ ክእነ መሳጂን ህለ እግልነ ወክደ ዑለማእ ተሰጀነው ምኒነ ወክል እሊ ያኒ ሙሰቀፊነ፣ ያኒ ምን እሱር ዲብ ቅቱል ገብአው ወክእነ ሲያሰት ህሌት እግልነ ዲብ ዐድነ ወላጅኢን ናይና ክእን ዲብ እለ ደረጀት ለበጽሐው እነ ቤለት አካን አካን ዲበ ጠረዕ ወተጠምር ዐለት ያኒ። ወእሊ ኩሉ ከማን ካን መርዱዱ፣ ያኒ ኢጃቢ ዲበ ትጃሃ፣ ያኒ መነዘማት እንሳንየ ዲብ ልሻርክ ዐለት ከለካፍል ምን ገብእ፣ መነዘማት ላይ ብጠሪቀ ገይር ሙባሸረ ለትዕደሙ ዐለት ከለኢታር ምን ገብእ፣ እሊ ኩሉ እብ ጅሁድ ናየ፣ እብ ጅሁድ ሸክሲ፣ እግለ አዳም ለካልእ፣ እግለ ጋነ ለካልእ ለተአመረቱ ተ። አነ ምግል እበል ሐድ ዘለኩ ዲብ እለ ቅሰት ናይ ሙነ፣ ያ ጀማዐ ሕነ ለኤሪትርይን አደ ዲብ እዴና ክማ እብ ካልእ እብ ገማ ዲብ እዴና ለእንወዴ ሓጀት የአለብናኒ እምበል ስምዓት ሰኔት ግለ ሙጅተማዕና ለንዓክሰ ዲበ ሙጅተማዓት ለካልእየት። አነ ወላሂ ምነ ሓጀት ለእዘከረ አነ ዲብ ከሰለ እነ ህሌኮ ኦሮት ያኒ እናስ ጋበልኮ። እሊ እናስ እሊ ስብሓንላህ ካን ያኒ ዞል ሙተዋድዕ መዓ ናስ ወዞል ይሕብ አልኼር ወያኒ ሙጅተማዑ እግል ልክደሙ እሊታት መረ ፈተ ዐለ። ፈእለ ነፈር ለአነ የአምሩ ዐልኮኒ፣ እምበል ለርእዩ ክደ ወዞል በሹሽ ወአዳም እግሉ ልሳለም ዲብ ገበይ ወያኒ ወመትሐሳር እብ መሻክል አዳም ለቡ ቱ ለዐለ። እሊ ነፈር እሊ ስብሓንላህ አነ ለሙጅተማዕ ናዩ ምነ አወል ገባይል ሕነ እበ እንሰምዩ ገባይል እምብል ኢኮ፣ ምን አያቱ ወዐዱ አያቱ አምሩ ዐልኮኒ። ፈሐረ ብሱድፈ ክደ፣ ያኒ ዲብ ድግም ነህሌነ ክደ ነዳግሞ፣ ሰብ ዐበይን ነዳግሞ፣ እሊ ፍላን ምን ዐድ ፍላን ቱ ቤለው፣ እሊ ፍላን እሊ እግሉ እብል ህሌኮ። ፈእለ ስብሓን አላህ ዐድ ፍላን አወል መረቼ አነ ጠብዓን፣ ያኒ ክማ፣ ያኒ ሸባብነ ወክድ ለአዳም ንእሽናን ለሀላ ከማን እተ ከምሰልሁመ ከማን፣ ያኒ ለእስመ ቀቢለት ብዱሕ ኢንረፍዓኒ። ከእነ ለዐዱ ለአወል መረት አነ ዲብ ሐያቼ ለወክድ ለህይ ሰምዐክወ። ፈእሊ ነፈር እለ ለዐድ እለ ወለገቢለት እለ እክል ትዘከርኮ ከይን፣ ስብሓንላህ፣ ያኒ እብሊ ነፈር እለ ትዘከሮም። ክም ነፈር ክም ሰኒ ዐለ ወአዳም እግሉ ከድም ዐለ ወዞል ካን፣ ያኒ ስብሓንላህ፣ ብሹሽ ወመሻክል አዳም ለተሐሰር። እቦም ልትርኤና፣ እሎም ዐድ እሊ አወል ለገቢለት እለ እክል ትዘከርኮ ከይን፣ ኩሎም ክምሰሉ መስሉኒ። ፈልአዳም አነ እብሊ ለትበገስኮ ዳኢመን ለእወድየ ዲብ ሐያቼ ክእነ እላተ። ያኒ ዳኢመን ሱረ ሐሰነ እግል እዕከስ እግለ ዐድነ ወእግለ ሸዕብነ ወእግለ በለድነ ኖስ ኤሪትርየ እግሉ ለእወድዩ ወላሂ የሽሀድ ረበነ አካን አካን ዲባ ጊስክዋ ካይን ክእናቱ ለእወዴ። አናመ እግለ ለእትፋነ ሐደት ህሌኮ እለ ግሰት ምነ ሕትነ ቅድወትነ ነስአናሀ ሕነ ኤሪትርይን ዲብ ሸባብ ምን ገብእ ዐባዩ ምን ገብእ ወናእሽ ለህሌነ ዲብ ኩሉ እድንየ ዲብ ሽዕትራም ህሌነ ዮም ዲብል ዐለዮ እብ ያሬት ሕነ፣ ያኒ ሱረ ሐሰነ እግል ንዕከስ እግለ በለድነ። ዮም ግን ሕነ ለወፋት ሙነ ያ ጀማዐ፣ ሙነ ሊበካይ ህላኒ። ሙነ ሊበካይ ህለ እል ትዌትር እለ ኩሉ እበ ልትሃገለ። ፌስቡክ እስክ እለ ዮም እለ እበ ልትሃገለ። ስብሓንላህ፣ ያኒ ምን አካን አካን፣ ምን ዐድ ዐድ። ህኑድ ምን ገብእ፣ ፓኪስታንይን ምን ገብኦ፣ ያኒ ኸዋጃት ምን ገብኦ፣ እብ ለትፈናተ ህጊት ወእብ ለትፈናተ ያኒ ለህጃት ወእብ ለትፈናተ ያኒ አግቡይ ናይ ሐዘን እቡ ዮም፣ ያኒ ኩሉ ለሐዝነ እግልናተ ለሙነ። እግልሚ፣ ለእኑ ህየ ዐከሰት ሱረ ሐሰነ እግል ነፍሰ ምን ገብእ እግል ሙጅተመዐ። ፈአነ እግላ ፊናዬ እላ ተ እግል ኩሉ ሸባብነ ለትገብእ፣ ያ ጀማዐ ቅድወትኩም ዳኢመን፣ ያኒ አዳም ሰኒ ውደዉ፣ እግል ቅድወት እግል አዳም ቅድወት ሰኔት እግል ትግበኦ እግላ አጅያል ለግራኩም ህሌት ከማን ሽገው ወቀይኩም ዋስሎ፣ እግል ሙጅተመዕኩም ለሰዱ ወእግለ ቀድየትኩም ለሳንድ ለትቡላ ምና ኢትሕመቆ። ወያኒ እግለ ልብለ ያ ረቢ እንሻአላህ ሕትነ ሙነ ሙስጠፋ እንሻአላህ አካን ሰኔት ዲቡ እግል ክራይ ረብል ዓለሚን፣ ዲብ ፍርዶስ አልአዕላ እንሻአላህ መዓ ስዲቂን ወነቢይን፣ እንሻአላህ ረሕመት ለሀበ ረቢ ወረበና የግፍር ለሃ፣ ወእንሻአላህ ረቢ ሰብር ወሰልዋን እግል ዐዳ ወእግል አጀኒታ ወእግል ኡመ ወእግል ብእሳ ዲብ እንሻአላህ ንተምነ እግሎም። እግል ኩለኩም እንዴ ኢሐምድ እግል እሕለፍ አው እግል አትምም ኢፈቴ። ጀዛኩም ላህ ኼር፣ ወእግል መተንስየት ረመዳን ከሪም ወኩሉ ሰነ ወአንቱም ጠይቢን እግል እበለኩም ፈቴ። ወሽኩረን ጀዚለን ራድዮ ሰአዮብ። ወሰላሙ ዐለይኩም ወረሕመቱላሂ ወበረካቱ። ኢንትከለብ እዱንያ ተርፈት ዲብና አለቡ፣ ተርፈት ዲብና አለቡ፣ ተርፈት ዲብና አለቡ። ሐቆ ነደ ለአብያት ነው ፈግረ ምኑ ለሰአቡ፣ ፈግረ ምኑ ለሰአቡ፣ ፈግረ ምኑ ለሰአቡ። ሐቆይ ምድሩ ካየዳ ወሐቆ ሐድጋ መስከቡ። ምስል ሐውየ ሐይሰኒ ኢሙት ምስሎም ወሕየ፣ ምስል ሐውየ ሐይሰኒ ኢሙት ምስሎም ወሕየ፣ ነብር እበን መስከብዬ እስነ ዲቡ ወኢኬ፣ ምስእንዬ ኡስርታ ኢፊገርዬ ትትመዬ፣ ህግያዬ ትርታ ሳማ ምንዬ ማለ። ምስል ሐውየ ሐይሰኒ። ምስል ሐውየ ሐይሰኒ ኤረትርያ። ምስል ሐውየ ሐይሰኒ ኢሙት ምስሎም ወንበር። ምስል ውላድ ሐይሰኒ ኢሙት ምስሎም ወንበር። ምን እማይት ደፍኑኒ ወቀብር ሰኒ ትቀብር። ምን ሀሌ ሐውየቶም አትሃጀኮም እትሓበር። ህጅኮም ወላ ሰሓቆም ጣመ ዲቤ መንሱር። ምን እመይት ወሐዬ ምስል ውላድ ሐይሰኒ፣ ምን እመይት ወሐዬ ምስል ውላድ ሐይሰኒ፣ ነብር እበን መስከብዬ ዎሮ ብላይ አክለኒ፣ ነብር እበን መስከብዬ ዎሮ ብላይ አክለኒ፣ ሰሩ ነጣፍ ገብዬ ወላ ሰሩ ከድኒ። ከለሳ ዲብ ክል አካን ቀጥር። ሐድገውኒ ግራሆም ሰክቦ ሀለው ዲብ ምድር። ሐውዬ እንዴ ሳዴና ግድም አባይ ግድም። ሐውዬ ሐይሰኒ፣ ሐውዬ ሐይሰኒ፣ ምስል ሐውዬ ሐይሰኒ፣ ኤረትርያ ታክል። ምስል ሐውዬ ሐይሰኒ፣ ኤረትርያ ታክል። ምስል ሐውዬ ሐይሰኒ፣ ኤረትርያ ታክል። ሐሳብ መተንስየት ክርን ሰእዮብ። እብ ሰበት መርሑመት ሙነ ምስጠፋ እንቀድሙ እግልኩም ለህሌነ መውዱዕ ለአተላሌ ሀላ። አዜ ህዬ እግል መርሑመት ሙነ ምስጠፋ ምን ቅሩብ ምነ ለልአሙራ ሑ እስማዒል ሙሳ ምን ለንደን ለአዳለዩ መውዱዕ ሀላ ዲቡ እግል ዐዴኩም ቱ። السلام عليكم ورحمة الله وبركاته. مرحبا بكم መተንስየትና ዲብ ሬድዮ ሰእዮብ። እሊ ዮም እሊ ለእንቀድም እግልኩም ለህሌና፣ እብ ሙናሰበት ሐቴ ምነ ሐዋትና ዲብ ለንደን ቀደም ሰለስ ዮም፣ ዮም ሰንበት ንኢሽ ለሳምን ለሐልፋ ዕለት 11፣ እብሊ ኮሮና ቫይረስ ኮቪድ 19 ለልትበህል እቡ ዲብ ረቢሀ ለአቅበለት ሕትና ሙነ ሙስጠፋ ቱ። ሕትና ሙነ ሙስጠፋ ዐብዱ ምን ሙናድል ጀብሀት ተሕሪር ለዐለ ሙስጠፋ ዐብዱ፣ ክምሰሌሁ ህዬ እመ ዋልደይተ ሩማነ ሳልሕ ለልትበህሎ ለወለደት ተ። ሙነ ሙስጠፋ ዲብ ለንደን ቀበት ኤሪትርይን ወቀበት ካልእ ጃልያት ከማን እምር ለዐለት እብ ሹቅለ ወእበ ለወድዩ ለዐለት እግለ እንሰር ለህለ አዳም ኤሪትርይን ልግበኦ ወኢኤሪትርይን ሰኔት መናብሮት ወሰኔት ሐያት እግል ልርከብ ለወድዩ ለዐለት ቱ። ሙነ፣ ከበር ናይ ሙነ ክም መጽአ ህዬ፣ ኩሉ ለአዳም እብ ኢአምነዩኒ። አዜመ ህዬ ሙነ ምን ተ ለልብል ሱኣል ብዙሕ እንሰምዑ። ሙነ ሐቴ ምኖም ኤሪትርይን ዲብ ዐደ እግል ተአቅብል ለኢቀድረት፣ ላኪን ዲበ ለህሌቱ ዐድ ዐድ እንዴ ወዴት፣ እግል ዐድ ወእግል ከደን ለከድም ለዐለት ሕትነ ኤሪትርየት ተ። ሙነ ምስል ብእሰ ምን ፓኪስታን ለአስሉ ነዲም፣ ወምስል ሐምስ ውላደ ዲብ ለንደን ለነብር ለዐለት ሕት ተ። አጀኒተ፣ ሸይማእ ዐባየ፣ ሐምዘ፣ አስማእ፣ ንዳእ ወወላእ ለልትበህሎ ብተ። አቡሀ ህዬ ሙስጠፈ ዐብዱ፣ ዳብጥ ናይ ዲብ ዕራቅ ሐቆመ ከረጃ ሰነት 1972፣ ቀድሜሁ ዲብ ጀብሀት ተሕሪር ዲቡ ምን ዳክል አስመረ ሸቄ ዐለ። ሐቆሁ ዲብ ሜዳን ክም ፈግረ፣ ጀብሀት ዲብ ዕራቅ እንዴ ለአከቱ፣ ሰነት 1972 እብ ርትበት ዳብጥ ከረጃ፣ ከሐቆሁ ሜዳን አቅበለ። እማመ ሩማነ ሳልሕ ዲብ አቆዳት ዲበ ለዐለው፣ ክምሰል ሙናድለት ምን ዳክል ምን ጅወ አርድ ኤሪትርያ ለትናድል ለዐለት ተ። ሐቆሁመ ህዬ ሐቆ ሕርየት ኢገብእ እንዴ ገብአት፣ አዳም ኩሉ ዲብ ከደን ተርፈ ወህቶምመ እግል ለአቅብሎ ኢቀድረውኒ። ሙነ ዲብ ካናዳ ዐቤት። ወምን ካናዳ ዲብ ትስዒናት ሐቆ ሕርየት ኤረትርያ ዲብ ለንደን መጸት ምስል ብእሳ ወዲብ ለንደን ነብር ዐለት እሊ ኩሉ 25 ሰነት። ዲብ ሙና ንትሃገዩ እግል ኒበሉ ለእንቀድር ብዙሕ ቱ፣ ወአዳማ ምን ቅሩብ ለአመረያ ኩሉ በከያ። ሐዋትና ወሐውና ኩሎም ኦሮ ካሂን ዲባ፣ ዲብ ፌስቡክ ልግባእ ወዲብ ዋትሳፕ ወዲብ ኩሉ ለልትላክዉ ለዐለው ወልትሃገዉ ለዐለው፣ እግል ሙና ለይበካ ቀሊል ቱ፣ ወምን ቅሩብ ለይአመረያመ ምን ረዪም ሰምዕ እባ ወልርእየ ለእሉ ወደ ህሌት ዐለ። ሙና መሰለን ምነ ለወድዩ ለዐለት፣ ዲብ 2016 ዲብ ካሌ ካምፕ ለልትበሀል ዲቡ ላጅኢን ለዐለው ዲቡ፣ ሕኩመት ፈረንሳ እግሉ እግል ንወርክዩ ቱ፣ ወእሊ ካምፕ እሊ አካን አዳም ለነብር ዲቡ ኢኮን ክም ቤለው፣ ህታ ምስል ሴፍ ፓሰጅ ለትበሀል ሙነዘመት፣ እሎም አጀኒት ዕምሮም ምን 18 ወተሐት ለገብአ፣ አጀኒት ምን እማቶም ወአበይቶም ወሐዎም ወሐዋቶም እንደ ፈናተው ለነብሮ ለህለው፣ እብ ሰበብ ዲክታቶርየት ልግባእ ወእብ ሰበብ ልጁእ እብ ካልእ መሻክል ወአስባብ እቡ ለገብአ ዲቦም፣ እግሉ እንደ ኢከፍዮም አዜመ ዲብ እሊ ዲብ ካልእ ሐቆ ዲብ አውሮበ በጽሐነ ልብሎ እኩይ መናብሮ ነብሮ ለህለው፣ ከፎ እንደ ወዴኮቱ፣ ምስለ ሐዎም ወአበይቶም አው ለአቃርቦም ዲብ ካልእ በለድ ለህላ ዲቡ እግል ነቅርቦም ወእግሎም ዲቦም እግል ነምጽኦም እንቀድር ለልብል ሐሳብ እቡ፣ ምስል ሴፍ ፓሰጅ እንደ ጌሰት ዲብ ኬን ዲብ ካልእ ዲቡ ሸቂ ዐለት። ዲበ ሸቂ ለዐለት ብዝሓም ሸባብ ወሻባት ኤረትርይን ምስል አቃርቦም ክም መጽኦ ዲብ ብሪጣንያ ምን ገብእ ወዲብ ካልእ በለድ ምን ገብእ ክም ገይሶ ወዴት። እሊ ሌጠ ኢኮን። ካልእ ከማን እሊ ዩናይትድ አጌንስት ኢንሁማኒቲ ለልትበሀል ሙነዘመት፣ ኩሉ መሻክል ዲብ ዓለምነ ለህለ፣ ብዛት ህዬ ዲብ ኡሮበ ለህለ፣ እሎም ጸለይም ቶም፣ እሎ ዕንሱርየት ተ ለልብል እቡ፣ ብዝሓም ላጅኢን እግሎም ምን ገብእ፣ ወብዝሓም ምን አስል አጅነቢ አው ምን አስል ህዬ ምን ካልእ በለድ ጸዕደ ለኢገብአ ለጋብሉ ለህለው ወለዋጁሁ ለህለው ዲብ እሊ ኡሮበ፣ እግሉ ከፎ እንደ ወዴነ ነባጥሩ ለትብል ሙነዘመት ምስላ ኮፋውንደር አው ህዬ ምነ ሙአስሲን ዲብ ብሪጣንያ ሙና ተ። ዲበ አክር ለትጋበልናሁ ምስላ፣ ዲብ እሊ ናይ እለ ሙነዘመት ዲበ ዐለ። ከእሊ ሚ ባጽሕ ህለ ሙና እንዴ ቤልኮ ክም ሰአልኩሃ፣ ሕና ሐተ ለንታከየ አለብናኒ፣ ላኪን ክምሰል አዳም ለዋጅበትነ ግኒደ ብና እንዴ ቤለት በልሰት ዲቤ። ሙና ዋጅብ ናየ ለተአምር ለዐለት ተ። ምን አዳም ብዙሕ ለትጸበር ለይዐለት፣ ላኪን ኖሰ ኖሼ እግል ኢደዩ ቱ፣ ኩለ ሓጀት ኖሼ እግል እቀይሩ ቱ ለትብል ዐለት ተ። ከሜሁ ህዬ፣ እክለ ጸገም ወአከይ መንብሮ ናይ ሐወ ወናይ ሐዋታ ሰምዕ ዐለት። ናዬ ቱ እንዴ ትቤ ትበገስ ዲቡ ለዐለት ተ። ክምሰል ሙነዘመት ካፍል ለትትበሀል ሙነዘመት እግል ኤረትርይን ለትሳዕድ፣ ምና ሐተ ናይለ ቅስም ንሳኢ አው ናይለ አንስ እትጃህ እግሉ ለአሰሰት ተ። ብዙሕ ለንርእያ፣ መሰለን፣ ሱረት ናይ ዲብ ካፍል ለልቡሎም ለተአሙሮም ምን ብኩም፣ እለ ሱረት ናይ ረአስ ምድር ጃምዕ ናይ ምጽዋዕ ዲቡ ለህሌት ተ። እለ ህዬ ፍክረት ናያ ተ። እለ ሱረት እለ እግላ ንሕና ነአዘብያ ዲብ ክል እሊ ጌስና ካሂን እሊ ጃምዕ እሊ አወል ጃምዕ ዲብ እስላም ለተአሰሳ ቱ ቤልነ ምን ገብእ፣ ለአዳም እግል ልዛበያ ምኒነ ቀድር። ወሕና እብ ግሩሽ ብዙሕ ሐዝቤናሃ ምን ገብእ፣ ለግሩሻ ዲብ ሐውና ወዲብ ሐዋትና ዲባ መዐስከራት ላጅኢን ለህለው እግሎም እግል ንሳዕዶም ዝያድ እንቀድር ለልብል እቡ እለ ፍክረት እለ አምጸአት። ካልእ፣ አና ኖሼ ለአምራ ሙና ብዙሕ መሻሬዕ ዐለ እግልና ምስላ፣ ሰሩ ለአንበትናሁ ወሰሩ ለይአንበትናሁ ወሰሩ ለከለሰ፣ ላኪን ዲብለ ዮም እላ ሐቴ ምግል ኢበል በደምዬ እበ ለገአቱ፣ ሙና ክም ዲብ ረቢሀ ሰለመት፣ ብእሳ ነዲም ክምሰል እንዴ ቤላ ከትበ ከዐለ። ወሙና፣ አና ዲብ ካልእ እድንየ ምን ለህሌ ወዲብ ካልእ እድንያመ ምን ተህሌ ዲበ ምን ንትራከብ እንዴ ፈተሽኮ ወሐሬኮከ ዐልኮ። ወዲብ ካልእ ሐያት ከማን እግልኪ ወሐሬኮከ ዐልኮ። ወዲብ ካልእ ዓለምመ ምን ነሱነ እግልኪ ወሐሬኮከ ዐልኮ እንዴ ቤለ በከየ። ወለታመ ህዬ ሸይማእ ዐባያ፣ ሸይማእ ወለት 20 ሰነት፣ እግል እማ ክምሰል እንዴ ቤለት በኬተ። ይማ፣ እንቲ ሕቼ ዐልኪ ወመልሄቼ ዐልኪ። እለ እድንየ ሐቆኪ ጸልመተት፣ እንቲቱ በርሀት ናየ ለዐልኪ። ወሐቆኪ እድንየ ክመ ልብ አለበ እንዴ ገአት ትርኤተኒ ወሰማተኒ እንዴ ቤለት በኬተ። አዜመ ህዬ ምን ሑነ አሕመድ ዐብድረሕማን ንስመዕ። አሕመድ ዐብድረሕማን ምን ቅሩብ እግል ሙነ ለለአምረ ለዐለ አዳም ሰበት ለገአ፣ ሚ ልብል እግል ንሰአሉ ቱ። አሕመድ፣ ዲብ ሙነ ሚ ትብል? አወለን እብለ ሙናሰበት እለ እግል ኡስረት ናይ ሙነ ለነኢሽ እት ብእሰ፣ እግል ብእሰ ወእግል ወለተ ወእግል ውላደ ኩሎም ረቢ ሰብር ለህበኩም ወረቢ ክሂለ ለህበኩም ወጀነት ወረሕመት ለህበ እግል እበሎም እፈቴ። ወእግለ ኡስረት ዐባይ ናይ ሸይማእ፣ እም ሸይማእ አው ሙነ ሙስጠፈ፣ ሰብር ለሀበነ እግል ኤርትርይን ኩለነ ወእግለ ሙጅተማዕ ኩሉ፣ ሙጅተማዕ ናይ እንሳን ዲቡ ለለአህተምም አውመ ኑሸጣእ ለገብአው አውመ ለለአሙረ መልህያመ ልግበኦ ፈተቻ ወኩሎም ረቢ ሰብር ለሀበኩም ወህታመ እንሻለ ረቢ ጀነት ወረሕመት ለሀበ እግል እበሎም እፈቴ። ካልእ ሺ ከሳረት ናይ ሙነ ዐቢ ከሳረት ቱ። ሙነ አዳም ዓድየት ይዐለትኒ። ሙነ እት ኩሉ መጃላት ለትርእየ እንሳን ተ። ያኒ እት መጃል ናይ ሕቁቅ ትርእየ ዳኢመን ከኢቃስየት ከናሽጠት፣ እት መጃል ናይ ዳዕወት ትርእየ ከዳዕየ፣ ወእት መጃል ናይ ኢጋሰት ትርእየ ከሙጊሰ ምስል ሙነዘማት ሸቄተ፣ ወእሊ ኩሉ ከማን ያኒ እት መጃል ናይ ሲያሰት ትርእየ እብ ሕቁቅ ሸዐበ ወእብ ሕቁቅ ናይ አዳመ ለተህተምም እንሳነት ዐለት ያኒ። አነ ሙነ ልልአሰፍ ምን ፈትረት ንኢሽ ቱ ለአምረ፣ ወጠሪቀት ለባመ አምረ እት መናሽጥ ናይ ኤረትርያ ለከስስ እቱ ቱ ለአምረ። አክር ሺ እት ዮም ሙዕተቀል ሰነት ለሐልፈት ዲቡ ተሃጌና ወእሎም ከፎቶም ወክንዳት ንትብል ብዙሕ ተህተም እበ ዐለት። ፈከሳረት ናይ ሙነ ሰራሐተን ከሳረት ዐባይ ተ፣ እግል ዐደ ምን ገብእ፣ እግል ሙጅተመዕነ ምን ገብእ፣ ወእግል ኤረትርያ ብስፈ ካሰ፣ እንሳነ ሙተዐልመ፣ እንሳነ ሙሰቀፈ ጅደን፣ እንሳነ ያኒ ኩሉ ለፈትያ ለዐለ ወብኩሉ ለትትሐሰብ ዐለት አዳም ተ ያኒ። ዮም ሌለ ዲብ እሊ ሐቆለ ወፋተ ርኤና ምን ገብእ፣ አዳም ኩሉ በከየ፣ ንኡሽ በከየ፣ ዐቢ በከየ፣ መስኪን በከየ፣ ታጅር በከየ፣ ኤረትርይን በከወ፣ በርዱ ገይር ኤረትርይን በከወ፣ ኸዋጃትመ አንሰር በከወ። ያኒ እሊ ኩሉ ምን ለርኤና እኑ ህየ ካነት እንሳነ ያኒ ዐዚመ ጅደን፣ ያኒ እንሳነ ኖርማል አዳም ይዐለትኒ ያኒ፣ አውመ እንሳነ ዓድየት ይዐለትኒ ያኒ። እት ኩሉ መናሸጥ ኩሉ መረት እግል አዳመ ለሸጌ አውመ እግል አዳም ብዕድ እግል ትሳዕድ ለጠሪቀት ለሸጌ እቡ ትለሸጌ ዐለት ዳኢመን ያኒ። እግል ብዕድ ኼር ትትመነ ዐለት፣ እግል ብዕድ ሰኔት ትትመነ ዐለት፣ እግል ብዕድ ከፎ እሳዕድ። አይ ዐመል ኸይሪ እት ፌስቡክ ልግበእ፣ እት ገሌ ልግበእ፣ አዳም ሙሳዐደት ለሐዜ ህለ ምን ገብእ፣ ምን ማፊ እንደ መጸተከ፣ ያኒ ርሳለት ከትብ ወአነ ለነፈር ለእግል እሳዕዱ ሐዜ ህሌኮ ትብል፣ ወለብታተ ወኢአለባተ፣ ያኒ እንደ ደፍዐት እግል አዳም በስ እግል ትሳዕድ፣ እብትሳመት እግል ትክለቅ እግል አዳም ቱ ለሸገ ለዐለት። ወፊ ነፍሰ ለሕዘ ከማን፣ እት ናይ ወጠንነ ካስ መጸነ ምን ገብእ፣ ምስል ኩሉ ትትዓመል ዐለት። ምስል ክስቴናይ ትትዓመል ዐለት፣ ምስል እስሌማይ ትትዓመል ዐለት፣ ምስል ዲን ለአለቡ ትትዓመል ዐለት። ያኒ እሊ ክኒቱ፣ እሊ ክኒቱ እንደ ቤለት ለትበጥር ዐለት አዳም አው እንሳነት ኢኮኒ። ፈብለ ሙናሰበት እለ ሰራሐተን እንሳነ ቃኢደ ከቢረ አውመ ዳዕየ አውመ ኢቃስየ አውመ ፋዕለት ኼር ዐባይ አዳም ከሰርነ ሰራሐተን፣ ወረቢ ሰብር ለሀበነ ወህታመ ጀነት ረሕመት ለሀበ። ላ እዕትራድ ዐላ ቀደር አላህ፣ እሊ ረቢ ክነ ፈታ ወረቢ ክም ፈታ ወዴ፣ እንዲኮ እግል ተሀሌ ወእግል ትጽናሕ ምስልነ ወፈቴነ፣ እግል ሸዐበ ዲብ እሊ ለሕዘት ለሸዐበ ለለአትሐዝያቱ ለሕዘት ዲቡ እግል ትሳዕድ፣ ወምን እሊ ዘመን ለእኩይ ዲቡ ለህሌነ እት መደት ዐዳለት ወእት ዘመን ዐዳለት እግል ተአስክነ እግል ትሳዕደነ ወሐዜነ፣ ላኪን ረቢ ክም ፈተ ወዴ፣ ولا نقول إلا ما يرضي الله سبحانه وتعالى، وإنا لله وإنا إليه راجعون። ወረቢ ረሕመት ለሀበ እንሻአላህ፣ ወእት ጀነት አልፍርዶስ ለአስክነ ያ ረብ አልዓለሚን። ወሰላሙ ዐለይኩም ወረሕመቱላህ። ስኒን በኬኪ ሐያቲ ግድም ከፌኪ፣ ትክለስኪ ዮንቼ አና ባዕዲ አስተግፊርኪ። سنين بكيكي حياتي قدم كفيكي، خلصك يونتي أنا بعدي أستغفركي. ርሕየ ወዕንቼ ተውጀት ምስላሊ ብሩድ ዕዛራ፣ ስካበት ምንየ ወትርሃነቴኒ እብ ሰፈላላ። ርሕየ ወዕንቼ ተውጀት ምስላሊ ብሩድ ዕዛራ፣ ስካበት ምንየ ወትርሃነቴኒ እብ ሰፈላላ። እሱ ልዋየ ግዱይ ትንፋሰ ብሩድ ሸማላ። ክለስኪ ዮንቼ አና ባዕዲ አስተግፊርኪ። سنين حلاك وسنين بكيك وروي سلامي، مما حلاك ومما بكيك من أدماني. سنين حلاك وسنين بكيك وروي سلامي، مما حلاك ومما بكيك من أدماني. بسبتك حنون أنا خلاص قهر نسيني. خلصكي يونتي أنا بعدي أستغفركي. لا، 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 لا. ሐይታም መተንስያትና፣ ናይ ዮም በርናምጅና እግል ነአትምም አክባር እግል እድገምግልኩም። እግል ዳፍዖት እንትሻር ኮሮና ቫይረስ እት ኤረትርያ ጅህድ ገብእ ሀላ እተ ልትበህል እቱ ለሀለ ወቅት፣ ምን ዮም 30 ማርስ ሰነት 2020 እግል መደት ክልኤ ሳምን እሰሩ ደዋይሕ መዲነት አስመረ፣ ከደማት ማይ እብ መዋሲል ልግበእ ውቦጣት እት ኩሩም ክምሰል ሀላ፣ ኤማታት ሬድዮ ኤሪና ሐበረው። እብ ፍንቲት እት አክርያ፣ ማዲቶ፣ ዕዳጋ ዐርቢ፣ አበሻውል፣ አርበዕተ አስመረ፣ ገጀረት ወገዳይፍ ማይ ምን ኢመጽኦም ክልኤ ሳምን ዋድያም ክምሰል ህለው ለኤማታት ሐበረው። ውዛረት ዓፍየት፣ ኮሮና ቫይረስ እግል ዳፍዖት ለአወለይት ከጥወት ሕጽቤ እደይ ክምቱ ተውዕየት እተ ተህይብ እቱ ለህሌት ወቅት፣ እት ለበዝሐ ክፋል አስመረ እግል ሕጽቤ እደይ ኢኮን፣ ሸዐብ ሕልቅሙ ለለአጠልል እቡ ማይ ሓግል ክምሰል ሀላ ለትረከበት ሐብሬ ተአፍህም። ልክነ እት እንቱ፣ ሸዐብ እት ዐመላይ መንበረቱ ለለአትሐዝዩ ምን ሱግ ለገብአት ሓጀት እግል ልዛቤ ዶል ለሐዜ፣ ምን ክል ዓይለት እግል ኦሮት ነፈር ሌጠ ክም ልሰማሕ፣ ወእሊ ሱግ እንደ ጌሰ ላለአትቃደ ነፈር፣ ምን እዳረት ላዝም ተስረሕ እግል ለአፍግር እንደ ትበህላ፣ እግል ሸዐብ ዝያድ ምስል ለህሌት እቱ ክብድት መንበረት መሻክል ሰብቦ እቱ ክምሰል ህለው ተአመረ። ሸዐብ ኤረትርያ ዲብ ቀበት ዐዱ እስክ ማይ ሲቶ ሓግል ዲብ እንቱ፣ ስፋራት ወመኢደት ህግደፍ፣ እት ኤረትርያ ለሀላ ሸዐብ ምን ሕማም ኮሮና እግል ነአድሕን እበ ልብል ምስምሳ፣ እግለ ዲብ ካርጅ ለነብሮ ምዋጥኒን ማል እግል ልድፍዖ ቀሱቦም ክምሰል ህለው ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።